ܡܪܕܘܬܐ ܘܐܡܢ̈ܐ ܣܘܪܝܝ̈ܐ، ܒܗܘܝ ܡܠܘܐܐ ܕܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܫܒܘܥܝܐ ܣܘܘܕܐ ܕܝܠܢܝܐ. ܘܐܝܡܢ ܕܚܕ ܫܘܬܐܣܐ ܡܥܕܘܪܐ ܝܠܗ ܠܡܪܕܘܬܢ، ܝܪܬܘܬܢ، ܐܗܐ ܠܐ ܝܠܗ ܡܥܕܘܪܐ ܩܐ ܡܕܒܪܢܘܬܢ ܒܠܚܘܕ. ܡܥܕܘܪܐ ܝܠܗ ܩܐ ܡܪܕܘܬܢ ܟܠܗ، ܩܐ ܝܪܬܘܬܢ ܟܠܗ، ܩܐ ܥܡܢ ܟܠܗ. ܨܪܐ ܝܠܗ ܡܢܝܢܐ؟ ܠܝܬܠܢ ܡܠܦܢ̈ܐ ܝܢ ܠܝܬܠܢ ܡܠܦܢ̈ܐ ܡܠܝܢ̈ܐ، ܠܐ، ܠܝܬܠܢ ܡܠܦܢ̈ܐ ܒܢܝ̈ ܐܘܡܬܢ. ܝܢ ܣܦܪܐ ܘܟܬܘܒܐ ܣܘܪܝܝܐ ܝܠܗ ܗܘ ܕܟܬܒ ܒܠܫܢܐ ܣܘܪܝܝܐ ܓܘ ܟܠ ܚܩܠܐ ܕܗܘܐ. ܐܝܢܐ ܐܘܐ ܒܘܩܪܐ، ܐܘܐ ܩܛܪܐ ܝܠܗ، إشكالية كبيرة ܝܠܗ ܓܘ ܕܐܗܐ ܒܘܩܪܐ، ܐܝܬ إشكالية، ܘܚܫ ܠܐ ܝܠܗ محسومة، ܠܐ ܝܠܗ ܫܪܝܬܐ، ܗܝܟ ܠܐ ܝܠܗ ܫܪܝܬܐ. ܓܪܓ ܥܒܕܚ ܠܗ استثمار ܐܘܐ ܛܘܪܐ، ܓܪܓ ܥܒܪܚ ܓܘ ܕܐܝܐ تكنولوجيا ܚܕܬܐ، ܩܕ ܡܨܚ ܡܢܕܝܢ̈ܢ ܗܘܝ update، ܠܫܢܢ ܗܘܐ update. ܐܘ ܒܘܩܪܐ ܐܢܢܩܝܐ ܝܠܗ ܪܒܐ. ܡܘܪܕܢܐ ܘܫܘܠܛܢܐ. ܩܕܡܐܝܬ ܐܚܢܢ ܓܪܓ ܗܡܢܚ ܡܘܪܕܢܐ ܠܝܬ ܠܗ ܫܘܠܛܢܐ ܦܘܠܝܛܝܩܝܐ. ܐܝܢܐ ܡܘܪܕܢܐ ܐܝܬ ܠܗ ܫܘܠܛܢܐ ܝܬܝܐ ܕܓܢܗ. ܫܘܠܛܢܐ ܕܡܘܪܕܢܐ ܝܠܗ منجز ܕܝܗ الثقافي والفكري.